ອິນເດຍທູລັງກາວັນນີ້ນຳພາທຸກທ່ານມາຮູ້ຈັກພະເຈົ້າວິໄຊ ຜູ້ເປັນບັນພະບຸລຸດຂອງຊາວສິງຫົນ. ຕຳນານກ່າວວ່າພະອົງເດີນທາງມາຈາກອິນເດຍຊົມພູທະວີບ ກ່ອນທີ່ຈະສ້າງບ້ານແປງເມືອງເປັນອານາຈັກຂອງຊາວສິງຫົນແຫ່ງແລກບົນເກາະລັງກາ ໃນນາມວ່າຕຳພະປະນິນະຄອນ. ຖືວ່າເປັນຊາວອາລິຍະກະຊາດສິງຫົນກຸ່ມແລກທີ່ຕັ້ງຮົກຮາກບົນເກາະລັງກາ. ຄຳຖາມຄື ພະເຈົ້າວິໄຊເປັນໃຄ ມາຈາກສ່ວນໄຫນຂອງອິນເດຍ? ຫາກຖືຕາມຕຳລາ ພະເຈົ້າວິໄຊເດີນທາງມາຈາກແຄວ້ນກາລິງຄະ ຫຼື ປັດຈຸບັນຄືລັດໂອຣິສສາ ອັນທຣະປະເທດ. ແຕ່ນັກວິຊາການບາງກຸ່ມມອງວ່າມາຈາກແຄວ້ນຄຸຊະລາດ ຊາຍຝັ່ງທະເລຕາເວັນຕົກຂອງອິນເດຍ ໂດຍຍຶດເອົາຕາມເສັ້ນທາງເດີນເຮືອຂອງພະອົງ. ສ່ວນອີກກຸ່ມໜຶ່ງບອກວ່າໜ້າຈະມາຈາກດິນແດນແຫ່ງໜຶ່ງໃນປະເທດບັງຄລາເທດ ເພາະໂຄງສ້າງທາງພາສາຄ້າຍກັນ. ເດົາເອົາວ່າບ້ານເກີດເມືອງນອນຂອງພະເຈົ້າວິໄຊໜ້າຈະຢູ່ໃກ້ທ່າເຮືອ ເພາະການເດີນທາງມາເກາະລັງກາຕ້ອງມີຜູ້ຊ່ຽວຊານດ້ານການເດີນເຮືອເປັນຜູ້ຄວບຄຸມການເດີນທາງ. ບາງທີພະອົງອາດເປັນພໍ່ຄ້າໃນຕຳນານຂອງຝ່າຍມະຫາຍານກໍເປັນໄດ້.